ብኩም ወደለዚ በሌኩም ቃድረ ሰላመትና ትብጽሓኩም ሓይሳን ወሓይሳት ምተቕብለትና። ዮም 7 ፈብራይር 2026 ከና ኢለ ሰዓት ኣኽባር ቀበት ዓድ ወኻርጅ ግልጥ ቀደምቱ ከማይዱ በረስ ኣኽባር ግል ኣስተብዴ። ዝክረ 36 ሰነት ዓመልየት ፈንቅል ምን ዮም 13 እስክ ዮም 15 ፈብራሪ እግል ልግባእቱ። እድንያይት ኣምዕል ኢፋሎ ግል ክሽቦ ብደረጀት ወጠን ዲብ ሙዴርየት ጎኘ ዘከረት። ጽበጥ ባንከ ደም እግል ልትረዘቅ እት እቅሊም ምግብ ለህለያ መአሰሳት ለልትሐመድ ዶር ወድያ ህለያ። ምን ኣኽባር ኻርጅ፣ እትሓድ ኤውሮጳ ሓዳስ ደውረት መንዕ ዲብ ሩስያ እግል ልቀርር አመማ። አሜሪካ መጃል ብትሮል ኢራን ለአመመ መንዕ ሐዲስ ከም አስበታ ሐበረት። ፈረንሳ ወከነዳ ዲብ ጀዚረት ግሪንላንድ መክተብ ቁንስልየት ከስተያ። አርስ ኣኽባር ታብዑ ጸናሕኩም፣ ዲብ ተፋሲል ኣኽባር ግንትዓዴ። ዝክረ 36 ሰነት ዓመልየት ፈንቅል፣ ፈራሰት ፈንቅል ውርስ ኣግማም እበ ትብል ስቅራት ምን ዮም 13 እስክ ዮም 15 ፈብራሪ እግል ትግባእቱ። መስኡለት ወመመቅረሐይት ለጅነት አዕያድ አቅሊም ቅብለት በሐር ቀያሕ ሰይደ ዘይነብ ዑመር እግል ኤሪና ለሀበተ ሐብረ፣ 36 ኢነት ዝክረት ዓመልየት ፈንቅል እግለ ዒድ ካፊ መዳላይ ጋብእ ከምሰል ህለ ገሌ በርናምጅ ህዬ ከምሰል አንበተ ሸርሐት። እብ አሳስ ለሐብሬሃ ከም ክፈል ዝክረት ምስል መሕበር ወጠን ሸባብ ወደረሰ መዓወነት እንዴ ገብአት ለትነዘመት ሳምን ሸባብ አቅሊም ቅብለት በሐር ቀያሕ ምን ዮም 28 እስክ ዮም 31 ጃንዋሪ ከምሰልሁመ ሸዐብ ወዴሽ ወሸቃለ ሕኩመት ለሻረከው ዲብ ወራታት ነዳፈት መዲነት እት ዮም 31 ጃንዋሪ ገብእ እት ህላ፣ እብ አቅሊም ወጠንያ ፌደሬሽን ለትነዘመ ብድራታት ኮብሪት እገር ወዐጀላት ህዬ ገብእ ህላ። እብ ወጠንያይ ፌደሬሽን አትሌቲክስ ኤረትርያ እት ክል ሖል ለልትነዘም ብድረ ሰር መራቶን ምፍጋር ጸሓይ አፍሪቃ ዮም ዓመት አትሌታት ሐምስ ደውለት በህለት ኤረትርያ፣ ግብለት ሱዳን፣ ኡጋንዳ፣ ታንዛንያ ወኬንያ እግል ልሻርኮ ከምሰልቱ ለሐበረት አሰይደ ዜነብ፣ ፍንገ ስስ አቃሊም ለገብእ ትልህያታት ኮብሪት እገር፣ ጋድሞታት በሐር፣ ብድራታት ሐመሶት ወጅላብ፣ ዕፈ ስወር ወዐፍሽ ሰሚናራት፣ ጃኢዘት ፈንቅል፣ በርናምጅ አጀኒት ወጠምጠም አርዛቅ በሐር ክፈል ናይለ በርናምጅ ከምሰልቱ አፍሀመት። እምበል እሊ፣ ዕፈ ፈን፣ ዕፈ ዓዳት፣ ሸዋርዕ ባዛር፣ ዳሳት ሙጅተማዕ ወብዕድ በርናምጃት ከምሰል ህለ ህዬ አብርሀት። እድንያይት አምዕል ኢፋሉ እግል ክሽቦ እብ ደረጀት ወጠን ዲብ ሙዴርየት ጎኘ ዘከረት። ተፋሲል እሊ ኸበር ምን መንሱር ዕስማን እግል ትቀደምቱ። 6 ፌብርዋሪ እድንያይት አምዕል ኢፋሉ እግል ክሽቦ፣ ክሽቦ አንሳት እት ሰነት 2030 እግል ልስረት ዳይም መትሰባል ወፊራሮ ለአትሐዜ እብ ለትብል ስቅራት እብ ደረጀት ወጠን ዲብ ምዴርየት ጎኘ ዘከረት። ዲብ እዳረት አቅሊም ጋሽ በርካ፣ ምዲር ዓም ቅስም ከደማት እጅትማዕየት አሰይድ ፍራንኮ ኮባባ ለቀደመዩ ሸርሕ፣ ፈዛዐት መጅተማዕ ዲብ መሻክል ዐዋዲ ዴራይ እብ ዓመት ህዳይ ስነት አዳም ለኢበጽሐያ ወክሽቦ ህዬ ፍንቱይ እንዴ ትወቀላ፣ ዲብ ዓፍየት ወእቅትሳድ ለለአጀርያ መደረት እግል ትትከራዕ እት ለገብእ ጅህድ ፋዝዐት መሻረከት መጅተማዕ ወሰብ ሽርከት ምህመት ክምተ ተሐሰባ። ዲብ ውዛረት ዐመል ወመንገፎ እጅትማዕየት ምዲር ፈርዕ ደሐን አጀኒት ወዓኢለት አሰይድ ተስፉ ሰለሞን እብ ጀህቱ፣ ስቅራት ዮም ዓመት ለአስክ ሰነት 2030 ክሽቦ አንሳት እግል ልስረት እብ ደረጀት እድንያ ይማም ፋግር እሉ ለህለ ሀደፍ ለለአርእ ክምቱ ሐቆለ ሸርሐ፣ እሊ እግል ልትአከድ ክል መዋጥን ዶሩ እግል ሊዴ ክም ወጅብ አትፋቀደ። አዋጅ ዕልብ 158 ሰነት 2007 እብ መተንካብ ክሽቦ ወብዕድ ዐዋዲ ዴራይ ወለመድ እግል ልስረት ልትከደም ክም ጸንሐ፣ አስክ እላመ እብ ደረጀት ወጠን 17 ምዴርየት ሕር ምን ክሽቦ አንሳት ክም አወጀያ ለሐበረ አሰይድ ተስፉ፣ ስጁል ለህለ ዐውቴ እንዴ ተሐፈዘ እግል ለሔሰት ፍገሪት እብ ሕበር እግል ልትከደም አትፋቀደ። ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ ህዬ፣ ዲብለ አቅሊም ክልኤ ምዴርየት ሌጣ ሕር ምን ክሽቦ ክም አወጀያ፣ እሊ ህዬ ልሰዕ ወቀይ ትሩድ ክም ለአትሐዘ ለለአርአ ክምቱ እንዴ ሐበረ፣ ሙደረእ ዳሕያት መሓብር ወጠን፣ ሜርሐት ደያናት ወልጅነት አስረቶት ክሽቦ እብ ፈዛዐት እግል ልሻርኮ ተሐሰበ። መሻረከት ዲብ ደንጎባ ክሽቦ ለለአመጽኡ መሻክል እንዴ ትፈሀማ እግል ልስረት ወደጉስ እግል ዳፍዖት ክም ከድሞ አከደው። ለመናሰበት ዕፈ ዓዳት ወፈን ለከምከመት ዐለት። 6 ፌብርዋሪ እድንያይት አምዕል ኢፋሉ እግል ክሽቦ እብ ደረጀት አቅሊም ወምዴርየትማ ክም ትዘከረት ወካይል ኤሪና ሐበረው። ሐምደኪ መንሱራ ዑስማን። ዲብ ብዕድ ኸበር ምን ንትዐዴ፣ ተቅሊም ምግብ ዐደድ ሰብ ምራድ ኖስ መትበረዐት ደም እግል ልወስክ ወአጅሀዞት ደም እግል ለዕቤ፣ እብ መታብዐት ወጠንየ ባንከ ደም ወመሕበር ሰብ ምራድ መትበረዐት ደም እብ ለገብእ ለህለ ጅሁድ መአሰሳት ለልትሐመድ ወራታት ወድየ ከምሰል ህለየ ተሐበረ። ዲብ ወጠንየት ባንከ ደም መስኡል ከደማት መትበርዖት ደም አሰይድ መሓሪ አብርሃም እሊ ለሐበረ፣ አንፋር ወጠንያይ እስብዳልየት መርጅዕየት ሮታ፣ መአሰሰት ብናእ ሰገን፣ መአሰሰት ክያጠት ለበብስ ዐስከረ አስመረ፣ ምን ዮም 2 እስክ ዮም 7 ፌብርዋሪ ዲብ እብ ምራዶም ደም ከምሰል በርዐው ዲባ ወደዉ ወክድ ቱ። ዲብላ ሸርሐ አምዕሎታት አንፋር ወጠንየት እስብዳልየት መርጅዕየት ሮታ 34፣ አንፋር መአሰሰት ብናእ ሰገን 55፣ አንፋር መአሰሰት ክያጠት ለበብስ ዐስከረ አስመረ ህዬ 140 እብ ዓመት 229 ኪስ ደም በርዐው። ነፈር መሕበር ወጠን ሰብ ምራድ መትበረዐት ደም አሰይድ ያሲን ሳልሕ እብ ጀሀቱ፣ ፈድለ ኩለን መአሰሳት ሕኩመት ወብዕዳም ሰብ ሽርከት እንደ ተዓወነው ለገብአ ወራታት ዐደድለ ምራድ ኖስ ደም ለልትበርዖ ዲብ ወስክ መጽእ ከምሰል ህለ ህዬ አብርሀ። መስኡል ፈርያት መአሰሰት ክያጠት ለበብስ ዐስከረ አስመረ ኮሎኔል ባዩም ዘመንፈስ እብ ጀሀቱ፣ ለመአሰሰት አህዳፍ ወጠንየት ባንከ ደም ወሰብ መትበረዐት ደም እግል ልስበቅ ዲብ ክል ሖል ስታት እንደ ነዘመው ከድሞ ከምሰል ህለው አብርሀ። መትበረዐት እግል ኤሪና ለሀበወ ሐብሬ፣ እትለ አወርሐት እግል አድሐኖት እብ ምራድ ኖስ ለገብእ በርናምጃት መሻረከቶም ራሐት ደሚር ከምሰል ከልቀሎም እንደ ሐበረው፣ ክል ምዋጥን እግል ልሻርክ ዲቡ ህዬ ትፋቀደው። ዲብ ሙዴርየት ገለብ ሸዐብ ናሕሩ ወማሉ እንደ ነዘመ፣ ዲብ መአንበተይት ወካልአይት ደረጀት ታብልንጂ ብናእ ሐዲስ በነ ከምሰል ህለ ተሐበረ። ዲብለ ድዋር ለጸንሐ መሐገዝ እግል ልርሄ፣ ቀደም ሰነት 2025 እብ ሕኩመት ሐምስ ቁርፈት ለቡ ብናእ ከምሰል ሸቃ፣ እብ ደረጀት ሙጅተመዕ ህዬ እብ ሐምስ ተውሳክ ቁረፍ ከምሰል በና ወኪል ኤሪና ሐበረ። ምስል ብዝሐ መሻረከት መሐገዝ አፍሱል ጀረ ከምሰል ጸንሐ ለሐበረው፣ ዲብለ ሽቁል ክስአም ለህለው ሸዐብ ወሕኩመት ለነስአየ መባደረት ለመሐገዝ ሐል ከምሰል ረክበ አብርሀው። መስኡል እዳረት ዳሕየት ገለብ ሼክ ዐሊ በእምነት መድረሰት መአንብተይት ታብልንጂ እብ ብዝሐ ስካን ወብዝሐ ደረሰ ሰነት 2017 ምን መድረሰት መአንብተይት እርትርያ ሐዳስ እንደ ትፈንቴት ወራታት ከምሰል አንበተት እንዴ ሐበረ፣ ሸዐብ ለወድየ ለሀለ መሻረከት ሽቁል ህዬ ሐመዳ። ሙዲር መአንብተይት ወምግበይት ደረጀት መድረሰት ታብልንጂ ኡስታዝ ሓምድ ዑመር እብ ጀሀቱ፣ ለመድረሰት ሰነት 2017 እብ ሐድ 235 ደረሳይ ወራታታ ከምሰል አንበተት፣ እትሊ ወክድ እሊ ላኪን ዐደድ 1600 ባጽሕ ሰበት ህላ፣ ስካን ሐል እግል ለምጽእ ለቀድር ይማም ብናእ እግል ብንየት ምን በገሳ ዲብለ ወራታት ደሪስ ወአድረሶት ዶር ኢጃቢ ከምሰል ወደ ህዬ አፍሀማ። ሙዲር ሙዴርየት ገለብ አሰይድ ዑስማን አድም ህዬ፣ መሕገዝ እግል አታማም እብ መዓወነት ሕኩመት ወሸዐብ በዳሪት ትትነሰእ ከምሰል ጸንሐት እንዴ ሐበረ፣ ዲብ ሰነት ድራሰት 2025 2026 ዲብ ታሌንጂ ገርገር ወኮሉቅ መዳርስ መአንብተይት ወምግበይት ደረጀት ከምሰልሁማ ረውደት ለከምክም መአሰሳት ተዕሊም ከምሰል በና ወልትበነ ከምሰል ህለ ህዬ ሸርሐ። ማሕበር ሙደርሲን እርትርያ ፈርዕ አቅሊም ምግብ ምን ዮም 4 እስክ ዮም 6 ፈብራሪ እግል ዝያድ 270 አንፋሩ ወራታት ደሪስ ወአድረሶት ለአተርድ ተእሂል ነዘመ። መስኡል ለፈርዕ ኡስታዝ ዳንኤል መንግስተአብ እተ ቀደመየ ከሊመት፣ ለዲብ መጃላት ድሩስ ዒን ቀመማት፣ ኬሚስትሪ ወትግርኛ ለረከዘ ተእሂል አግደ ሀደፍ ሙደርሲን ለልተብዕዎ አግቡይ አድረሶት እትጃህ እግል ልጽበጥ ከምሰልቱ ሐበራ። ዲብለ ተእሂል ምን ኩለን መዳርስ ካልአይት ደረጀት ለትወከለው 84 ሙደርሲን ዕን ቀመማት ኬሚስትሪ ከምሰልሁማ ምን መአንብተይት ወምግበይት ደረጀት ህግያ ትግርኛ ለአደርሶ 188 ሙደርስ ሻረከው። ካትበት ለፈርዕ መዐልመት ሰናይት ዑቅበ ምክኤል እብ ጀሀተ ለተእሂል አተላላይ ናይለ ማሕበር መቅደረት ምህነት አንፋሩ እግል ወቀሎት ዲብ ወራታት ደሪስ ወአድረሶት ለልትረአ መሻክል እግል ልርሄ ወድዩ ለሀለ ጅህድ ከምሰልቱ አብርሀት። እዳረት መዲነት ነቅፋ ሸዐብ ለልዛበዩ ሙስተህልከት እግል ለአተንብህ ዲቡ ለለአትፋቀድ ህድግ ገብአ። መስኡል ዐማር መዲነት አሰይድ እብራሂም መሐመድ ዐሊ እተ ቀደመየ ልእከት ለፈስደ ሙስተህልከት ዲብ ዓፍየት ለለአጅርየ ደማር ክቡድ ሰበት ቱ፣ ስካን ለልዛበዎ ዐፍሽ ታሪኩ እግል ልትአከዶ ምኑ፣ መአሰሰት ህዬ ናይ መትነፍዖት አምዕሉ ለተማ እግል ልነውኩ ትፋቀዳ። እምበል እሊ፣ አሰይድ እብራሂም ፌስታል ወብዕድ ክስሐ ድዋር ለሰብብ አሽያእ ምኑ እግል ልትሓፈዞ እግል ሊዴ ምስዳር ትትነሳእ ወለትትነሰእ ሌት ምስዳር ህዬ እግል ትተላለ ከምሰልቱ አብርሃ። አስክ እላ ታብዑ ጸናሕኩም አኽባር ቀበት ዐድ ቱ። ሐቆለ መትዓደይት እብ አኽባር ካርጅ ክል አቅብለኩም። አርሕብ ብኩም እብ ድግማን ዲብ አኽባር ካርጅ ግንትዓዴ። እትሓድ አውሮባ ዮም 6 ፈብራሪ ሐዲስ ደውረት መንዕ ዲብ ሩስያ እግል ልቀርር አመማ። እሊ ይማም ገብእ ለሀላ 20 መረቱ ከምቱ ለሐበረ ለመንዕ አግዳ ዲብ መጃላት ጣቀት ወማልየት ሩስያ ለአመማ ከምቱ ርኢሰት ኮሚሽን እትሓድ አውሮባ አርሶላ ቮንደርላይን ሐበረት። ከም ክፈል ይማም እትሓድ አውሮባ ዲብ አግዐዞት ብትሮል ለከድመ 43 ባክራት ወ20 ባንከት ሩስያ እግል ልትመናዕ ለበርናምጅ ከምሰልቱ ሕቡር ህላ። እሊ ይማም ሐዲስ እብ 27 ድወል አዕዳእ እትሓድ አውሮባ ዲብ ወቅት ቅሩብ ከም ሰብት ህዬ ልትሐበር ህላ። ሐርብ ዩክሬን ቀደም አርበዕ ሰነት ዲብ ወርሕ ፈብራይር ምን ለአነብት ወሐር እትሓድ አውሮባ መጃላት ጣቀት፣ ማልየት ወቴክኖሎጂ ሩስያ ለአመማ 19 ደውረት መንዕ ከምሰል አስበተ ተቃሪር ለሐብሮ። እትሓድ አውሮባ ዲብ ሩስያ ዲባ ወደዩ መንዕ ትሪልዮናት ዶላራት ለልትዋገም ከሳር እቅትሳድ ከምሰል ጀረ ዲቡ ልትሸራሕ። አሜሪካ መጃል ፕትሮል ኢራን ለአመመ መነዕ ሐዲስ ከምሰል አስበተ ሐበረ። እለ ምስዳር ሐዳስ ዲብ አጋዐዞት ዝበ ፈርያት ፕትሮል ኢራን ለከድመ 15 መአሰሳት ወክልኤ ነፈር ለከምክም ገብእ እት ህላ፣ መነዕ ለገብአ ዲቦም ጀሃት ምስል መአሰሳት አሜሪካ ወራታት ትጃረት እግል ኢልደው ወማሎም እግል ኢልሐርኮ ለመነዕ ከምቱ መክተብ ከዚነት አሜሪካ ሐበረ። አሜሪካ ዲብ ኢራን እሊ መነዕ ሐዲስ ወደ ለህሌት ፍንጌ ክልኤ ለደውለት ዲብ መዲነት መስቀጥ ዑማን ለገብአ ህድግ ሐቆለ ተማቱ። አሜሪካ ዲብ ኢራን መነዕ እብ ዲባ እተሰብት ሰልፍ ከም ኢኮን ለሐበረ ተቃሪር ለምስዳር ዲብ እቅትሳድ ለደውለት መሻክል ለአጀረ ከምሰል ህለ ለአፍህሞ። እምበል እሊ ለመነዕ ፍንጌ ክልኤ ለደውለት ጃሪ ለሀለ መሻክል እግል ልህዳእ ገብእ ለህለ ጅህድ ዲፕሎማሲ ዲብ መሻክል ለከረ ከምሰልቱ ለቀድየት ምን ቅሩብ ለደሉ ጀሃት ለሐብሮ። ፈረንሳ ወከነዳ ዮም 6 ፈብራሪ ዲብ ጀዚረት ግሪንላንድ መክተብ ቁንስልየት ከስተያ። ለምስዳር ዲብ ስትራቴጂያይ እህትማም ለበ መንጠቀት አርክቲክ ሀለዮት ደውለተን እግል ለአክዳ ወስያደት ወናይ ምልክየት እትሓድ ጀዚረት ግሪንላንድ እግል ለአይዳ ለአመመ ከምቱ ሰብ ሰልጠት ክልኤ ለደውለት አትአመረው። እብ ሰበብ እሊ ህዬ ፈረንሳ ወከነዳ ምንለ ጀዚረት ግሪንላንድ ቃይም ለሀለ ዲፕሎማስየት ለበን ውሑዳት ድወል ከምሰል ጋብአት ህለያመ ህዬ ልትሐበር ህላ። እሊ ተጠውራት እሊ ልትረአ ለህለ ርኢስ ዶናልድ ትራምፕ ጀዚረት ግሪንላንድ ናይ አምን ወድፋዕ መንፈዐቱ ከም ተትሐዝዩ ወሐን ምልክየቱ እግል ለአቴ ዲብ ለትወቀላ ልትከደም ዲቡ ከምሰል ህላ ልትሐበር። ምናታ ፈረንሳ ወከነዳ ለብእተን ብዝሓት ድወል ምውዳቅ ጸሓይ ርኢስ ዶናልድ ትራምፕ ለጀዚረት ዲብ ሐን ምልክየት አሜሪካ እግል ትእቴ ወድዩ ለህላ ሐረካት ዲብ ልትቃወማሁ ጻንሐት ህለያ። አሜሪካ ወአየርላንድ ክልኤ ለደውለት ሌጠ ዲብ ጀዚረት ግሪንላንድ ቃይም ሀደፍ ዲፕሎማሲ ለጸንሐ እግለን ድወል ከምሰልተንመ ህዬ ልትሐበር ህላ። አርእስ አኽባር እንደ ደገምኮ እግል እሳረሕ ምንኩም። ዝክረ 36 ሰነት ዐመልየት ፈንቅል ምን ዮም 13 አስክ ዮም 15 ፈብራይር እግል ትግባእ ቱ። እድንያይት አምዕል ኢፋሎ እግል ክሽቦ እብ ደረጀት ወጠን ዲብ ሙዴርየት ጎኛ ዘከረት። ጽበጥ ባንከ ደም እግል ረዘቆት እት አቅሊም ምግብ ለሀለየ መአሰሳት ለልትሐመድ ወዶር ወድየ ህለያ። ምን አኽባር ካርጅ፣ እትሓድ አውሮባ ሐዳስ ደውረት መነዕ ዲብ ሩስያ እግል ትቀርር አመመት። አሜሪካ መጃል ብትሮል ኢራን ለአመመ መነዕ ሐዲስ ከም አስበተት ሐበረት። ወፈረንሳ ወከነዳ ዲብ ጀዚረት ግሪንላንድ መክተብ ቁንስልየት ከስተያ። እግል ዮም ምሴት ዱሉይ ለዐለ አኽባር ቀበት ዐድ ወካርጅ ዲብ ለታምም ለብጀቸ እግል እሳረሕ ምንኩም። ትምሴት ኬር ወበርከት ምስለ ተለ በርናምጃትና።